ܐܪܕܘ ܟܝܬܐ ܥܡܝܢܐ ܓܒܪܝܐܝܠ ܡܘܫܐ، ܕܟܬ ܝܘܡ ܫܠܘ ܕܘ ܡܟܬܒܘ ܦܘܠܝܛܝܩܘܪܘ ܡܛܟܣܬܘ ܕܝܡܘܩܪܛܘܝܬܐ ܘܐܬܘܪܝܬܘ، ܕܟܬ ܝܘ ܩܢܛܪܘܢܝܕܐ ܒܣܘܪܝܐ ܘܒܩܡܫܠܘ، ܒܣ ܐܘܥܕܘ ܒܘ ܙܒܢܢܘ ܗܝܐ ܟܠܐ ܒܐܣܛܢܒܘܠ، ܘܡܨܪ ܠܢ ܐܣܘܪܐ ܐܥܡܗ ܠܓܢ ܕܡܦܢܐ ܟܡܘܫܐ ܝܠܗ ܕܐܣܝܪܝܐ ܬܝܒܐ. ܒܫܝܢܐ ܐܬܬ ܠܝ ܬܗܪܣܬܘ، ܓܒܪܝܐܝܠ ܡܘܫܐ. ܒܫܝܢܐ ܘܬܘܕܝ ܐܠܘܟ. ܡܫܢܘܫܐ ܝܠܘ ܩܡܘܝܘ، ܐܝ ܡܛܟܣܬܘ ܩܝ ܚܙܠܟܘ ܣܢܝܩܘܬܘ ܕܥܒܪܝܬܘ ܒܓܘܐ ܕܝ معارضة ܕܣܘܪܝܐ؟ ܐܝ ܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ ܡܘ ܝܘܡܘ ܕܡܫܬܣܘ ܟܘ ܩܪܝܘ ܠܝ ܕܝܡܘܩܪܛܘܝܘܬܘ، ܠܝ ܚܐܪܘܬܘ ܘܕܡܒܢܐ ܛܟܣܘ ܕܝܡܘܩܪܛܘܝܘ ܒܘ ܐܬܪܘ ܕܣܘܪܝܐ ܘܒܐܬܪܘܬܘ ܕܟܘ ܚܘܝܐ ܐܦܐ ܟܠܗ ܐܘ ܥܡܘ ܟܠܕܘܝܘ، ܣܘܪܝܘܝܘ، ܐܬܘܪܘܝܘ. ܐܝ ܡܛܟܣܬܘ ܠܘ ܚܬܘ ܥܒܝܪܘ ܒܣܩܘܒܠܘܝܘܬܘ ܕܣܘܪܝܐ ܘܒܝ معارضة ܕܣܘܪܝܐ، ܐܠܘ ܟܝ ܒܝܕܘ ܡܪܢܘ، ܥܠ ܕܠܐ ܬܝܘ ܪܫܡܝܬܘ، ܠܝܬ ܡܘܕܝܘܢܘܬܘ ܒܓܒܐ ܒܚܝܐ ܕܣܘܪܝܐ ܗܝܐ direct ܘܟܝܘܢܘܐܝܬ ܟܘ ܡܚܫܘܐ ܥܠ ܐܝ ܣܩܘܒܠܘܝܘܬܘ. ܐܠܘ ܪܫܡܘܐܝܬ ܥܡܘ ܥܒܘܪܝܕܐ ܠܝ ܣܩܘܒܠܘܝܘܬܘ، ܐܝ ܕܘܣܬܐ ܡܚܠܩܘܠܐ ܒܫܬܘ ܕ2005، ܥܡ ܐܝ ܡܩܪܚܘܢܘܬܘ ܕܕܪܡܣܘܩ ܠܘ ܫܘܚܠܘܦܘ ܕܝܡܘܩܪܛܘܝܘ ܒܓܘܐ ܕܣܘܪܝܐ. ܐܝܢܐ ܩܠܐ ܕܗܘܝܣܬܐ ܐܘ ܩܘܡܘ ܕܣܘܪܝܐ ܡܕܐ ܟܝܘܢܘܝܘ ܗܘܐ، ܐܕ ܕܘܣܬܢܝ ܕܪܟܒܝ ܥܠ ܚܕܘܕܐ ܘܕܐܝ ܡܛܟܣܬܘ ܗܘܝܘ ܦܠܩܘ ܡܘ ܓܘܫܡܘ ܕܝ ܣܩܘܒܠܘܝܘܬܘ ܕܣܘܪܝܐ، ܡܘ ܫܘܪܘܝܘ ܡܝ ܡܩܪܚܘܢܘܬܘ ܕܕܪܡܣܘܩ، ܥܡ ܡܘ ܡܘܬܒܘ ܐܬܪܘܢܘܝܘ ܣܘܪܘܝܘ ܘܒܬܪ ܐܝ ܐܘܝܘܬܘ ܣܘܪܝܬܘ، ܐܬܪܘܢܝܬܘ، ܕܘ ܩܘܡܘ ܕܣܘܪܝܐ ܘܕܚܝܠܘܬܘ ܕܝ ܣܩܘܒܠܘܝܘܬܘ ܕܣܘܪܝܐ. ܗܢܘ ܡܕܐ ܟܝܘܢܘܝܘ ܗܘܐ، لأنه ܐܢܝ ܫܝܕܐ، ܐܝ ܬܗܪܣܬܝܕܐ، ܟܘ ܩܝܡܘ ܥܠ ܒܢܝܘܢܘ ܕܐܬܪܘ ܚܕܬܘ، ܐܬܪܘ ܕܩܘܝܡ ܥܠ ܐܣܐ ܕܘ ܩܢܘܢܘ، ܥܠ ܐܣܐ ܚܕܬܐ ܘܕܘܪܘܢܘܝܐ، ܕܟܘ ܡܝܩܪܝ ܐ ܙܕܩܐ ܕܢܘܫܘ، ܐ ܙܕܩܐ ܢܘܫܘܝܐ ܘܕܟܘ ܒܢܣܬܐ ܙܕܩܐ ܠܐ ܥܡܐ ܒܓܘܐ ܒܛܪܘ ܕܘ ܐܬܪܘ، ܕܝ ܚܕܘܝܘܬܘ ܕܘ ܐܬܪܘ ܘܕܘ ܥܡܘ ܕܣܘܪܝܐ. ܥܠ ܐܘܟܐ ܡܕܐ ܟܝܘܢܘܝܘ ܗܘܐ ܕܐܝ ܡܛܟܣܬܘ ܡܚܫܘ ܦܠܩܘ ܡܝ ܣܩܘܒܠܘܝܘܬܘ، ܗܢܘ ܠܐ ܬܝܘ ܡܕܐ ܚܬܘ ܐܥܠܗ. ܐܠܘ ܒܝܘܡܐ ܚܪܘܝܐ، ܐܝ ܡܛܟܣܬܘ ܗܘܝܠܗ ܡܥܒܕܘܢܘܬܘ غلبة ܒܓܘܐ ܕܝ ܣܩܘܒܠܘܝܘܬܘ، ܗܘܝܠܗ ܡܬܠܘܢܐ ܒܓܘܫܡܐ ܩܢܛܪܘܢܘܝܐ ܕܝ ܣܩܘܒܠܘܝܘܬܘ ܕܣܘܪܝܐ، ܐܢ ܡܘܬܒܘ ܐܬܪܘܢܘܝܘ ܐܘ ܐܘܝܘܬܘ ܕܓܒܐ ܕܝ ܣܩܘܒܠܘܝܘܬܘ. ܒܬܪ ܡܕ ܗܢܝ ܬܪܬܝ ܫܢ̈ܐ ܟܡܕܐܘܡ ܐܘ ܩܪܘܒܘ ܓܘܢܘܝܘ ܒܣܘܪܝܐ، ܘܟܡܝܬܘܡܪ ܗܘܠ ܡܘ ܐܠܦܘܬ ܡܛܝ ܐܩܛܝܠܘܝܐ. ܘܟܡܚܘܐ ܐܝ ܐܝܟܢܝܘܬܘ ܕܘ ܐܬܪܘ ܟܠܗ ܟܐܘܣܝܘ. ܠܐ ܡܚܠܦܟܘ ܐܘܪܢܝܬܟܘ، ܠܐ ܡܦܬܟܪܟܘ ܥܓܒܐ ܡܕܠܐ ܢܚܢܐ قرار ܦܘܕܘ، ܡܦܬܟܪܬ ܗܘܐ ܗܫ، ܝܥܢܝ، ܐܘ ܕܘܪܡ، ܐܝ ܐܝܟܢܝܘܬܘ ܕܘ ܐܬܪܘ ܕܣܘܪܝܐ ܓܕ ܡܘܛܐ ܠܘ ܫܟܠܢܘ، ܓܕ ܢܦܩܝ ܓܪܘܦܘܬ غلبة، ܐܘܢܝ ܫܬܐ ܙܬܪ ܐܝ ܛܝܘܬܘ ܘܡܪܟܒܝ system ܕܝ ܛܝܘܬܘ، ܝܥܢܝ، ܘܚܫܘܒܢܘ ܐܝܕܪ ܒܘ ܟܘܣܝܡܝܬ ܠܗ ܐܘܥܕܘ ܒܬܪ ܡܐ ܬܪܬܝ ܫܢ̈ܐ ܕܟܝܬܘ ܩܪܘܒܐ ܐܘܟܐ ܓܘܢܘܝܘ ܢܫܝܦܘ؟ ܒܩܡܝܬܘ ܟܘ ܒܢܘ ܕܘܡܪܢܘ ܕܐܝ ܡܛܟܣܬܘ ܗܫ ܐܢܝ ܫܝܕܐ ܠܘ ܡܫܚܠܦܝܠܗ، ܐܝ ܡܛܟܣܬܘ ܟܘ ܕܥܝܘ ܠܐܬܪܘ ܕܝܡܘܩܪܛܘܝܘ ܥܠܡܢܘܝܘ، ܕܩܘܝܡ ܥܠ ܐܣܐ ܕܝ ܟܝܢܘܬܘ ܘܕܝ ܫܘܝܘܬܘ، ܕܝ عدالة ܘܕܝ مساواة، ܘܐܝ ܫܘܬܦܘܬܘ ܟܡܠܬܘ ܒܝܢ ܟܠܗ ܥܡܐ ܕܣܘܪܝܐ ܘܒܝܢ ܟܠܗ ܐܒܢܝܘ ܕܣܘܪܝܐ، ܡܫܟܠ ܕܗܘܝܘ ܐܝ ܬܘܕܝܬܬܐ ܐܘ ܕܗܘܝܘ ܐܝ ܩܘܡܝܬܬܐ. ܬܪܝ، ܐܝ ܡܛܟܣܬܘ ܐܝܢܐ ܩܠܐ ܕܥܒܝܪܘ ܒܓܘܐ ܕܝ ܣܩܘܒܠܘܝܘܬܘ ܐܝܢܐ ܩܐ ܕܒܕܝܠܗ ܐܝ ثورة، ܡܚܬܠܗ ܠܗ ܢܝܫܘ ܪܫܘܝܘ، ܗܝ ܕܗܘܐ ܡܘܕܝܘܢܘܬܘ ܪܫܡܝܬܘ ܘܢܡܘܣܝܬܘ ܒܙܕܩܐ ܐܘܡܬܘܢܘܝܐ ܕܘ ܥܡܘ ܟܠܕܘܝܘ ܣܘܪܝܘܝܘ ܐܬܘܪܘܝܘ، ܚܘܕ ܡܪܠܝ ܒܛܪܘ ܕܝ ܚܕܘܝܘܬܘ ܕܣܘܪܝܐ، ܚܘܕ ܥܡܘ ܘܚܘܕ ܐܪܥܘ. ܐܘ ܩܘܡܘ ܕܣܘܪܝܐ ܘܐܝ ثورܬܐ ܕܣܘܪܝܐ ܡܫܪܝܠܗ ܒܐܘܪܚܘ ܕܘܫܝܢܘ. ܘܗܝܐ ܡܫܪܝܠܗ ܒܝܢ ܥܡܘ ܕܣܘܪܝܐ، ܐܝ ܣܓܝܘܬܘ ܕܘ ܥܡܘ ܕܣܘܪܝܐ ܘܡܐ ܕܘܡܢܕܬܐ ܘܡܐ ܒܝܢܘܬܝܗ ܐܘ ܥܡܝܕܢ ܐܘ ܟܠܕܘܝܘ ܣܘܪܝܘܝܘ ܐܬܘܪܘܝܘ، مقابل ܛܟܣܘ ܛܪܘܢܘܝܘ، ܛܟܣܘ استبدادي، ܛܟܣܘ ديكتاتوري، ܕܚܢܩܠܗ ܐܝ ܚܐܪܘܬܘ، ܕܡܢܥܠܗ ܐ ܙܕܩܐ، ܕܫܠܗ ܥܠ ܐ ܙܕܩܐ ܢܘܫܘܝܐ ܓܘܐ ܕܘ ܐܬܪܘ ܕܣܘܪܝܐ، ܘܟܝ ܒܝܕܘ ܡܪܢܘ ܐܘ ܥܢܦܝܘ ܕܩܐܡ ܐܒܗ، ܐܘ ܩܛܠܘ ܕܩܐܡ ܐܒܗ ܐܘ ܛܟܣܘ ܡܘ ܝܘܡܘ ܩܡܘܝܘ، ܗܝ ܕܛܪܝܠܗ ܕܘ ܩܘܡܢܘ، ܗܝ ܕܛܪܝܠܗ ܐܘ ܙܘܥܢܘ ܕܩܘܠܒ ܠܐܘܪܚܘ ܦܠܚܘܝܘ ܐܘ ܠܘ ܕܪܒܘ عسكري. ܡܝ ܚܣܪܐ ܕܬܪܝ ܟܘ ܒܢܘ ܕܘܡܪܢܘ ܐܘ ܛܟܣܘ ܕܡܫܬܥܠܗ ܥܠ ܪܓܫܐ ܬܘܕܝܬܘܢܘܝܐ، ܥܠ ܪܓܫܐ طائفيܣܬܐ، ܗܝܣܬܐ ܕܡܥܠܝܠܗ ܐܝ ܫܘܝܘܬܬܐ. ܐܝܢܐ ܩܠܐ ܕܠܘ ܩܕܪ ܕܡܩܒܠ ܒܛܠܒܐ ܕܢܡܘܣܘܝܐ ܕܘ ܥܡܐ ܕܣܘܪܝܐ، ܕܗܘܐ ܫܚܠܘܦܐ ܕܝܡܘܩܪܛܘܝܐ ܫܪܝܪܐ، ܕܡܘܒܠ ܠܕܘܠܐ ܕܝܡܘܩܪܛܝܬܐ ܚܕܬܐ، ܬܘܝܐ ܠܟܠܗ ܐܒܢܝܐ ܕܣܘܪܝܐ. ܗܝܐ ܝܘ ܟܐ ܒܝܕܐ ܡܪܢܐ ܕܩܪܐ ܠܗ ܠܟܠܗ ܐܚܝܠܘ̈ܬܐ ܣܘܦܘܢܝ̈ܐ، ܐܢ ܡܫܠܡܢܝ̈ܐ ܘܠܐ غير، ܕܐܘܬܢ ܥܒܪܝ ܠܓܘ ܕܣܘܪܝܐ. ܐܥܕܐ ܐܘ ܛܟܣܐ ܟܐ ܒܝܕܐ ܡܪܢܐ ܩܕܪ بشكل ܡܫܟܠܬ ܕܓܘܪܫ ܐܘ نوع ܕܘ صراع ܕܟܬܝܘ ܒܓܘ ܕܣܘܪܝܐ، ܕܓܘܪܫ ܠܗ ܠܐܘܪܚܐ ܬܘܕܝܬܢܝܐ ܐܘ ܠܐܘܪܚܐ طائفي. ܟܐܡܪܢܐ ܒܠܟܐ ܡܟܫܪ ܠܗ ܠܕܪܓܐ ܒܘ ܡܝܕܢܐ. ܐܠܐ ܟܘܒܢܐ ܕܐܡܪܢܐ ܐܝ ܟܠܝܬܐ ܕܘ مجتمع دولي ܐܘ ܕܘ ܓܘܐ ܬܒܝܠܝܐ ܟܠܗ، ܕܟܠܝ ܡܦܪܓܢܐ ܥܠ ܐܘ ܡܕܐ ܕܟܘܝ ܥܠ ܓܘܢܚܐ ܕܘ ܥܡܐ ܕܣܘܪܝܐ، ܥܠ ܟܝܐ ܕܘ ܥܡܐ ܕܣܘܪܝܐ، ܥܠ ܐܘ ܩܛܠܐ ܕܗܘܝ ܒܣܘܪܝܐ، ܒܫܪܘܠܗ ܗܢܐ ܝܘ ܕܡܘܙܕ ܠܗ ܐܝ ܣܘܦܘܢܘܬܐ ܒܓܘ ܕܘ ܐܬܪܐ ܕܣܘܪܝܐ. طبعا ܐܚܢܐ ܟܘܬ ܡܛܟܣܬܐ، ܟܠ ܝܘܡܐ ܟܡܪܓܥܝܢܐ ܐܝ ܟܠܝܬܝܕܢ، ܟܘܕܥܝܢܐ ܣܬܐ إنه ܐܘ ܥܡܐ ܕܣܘܪܝܐ، ܐܘ جوهر ܕܘ ܩܘܡܐ ܕܣܘܪܝܐ ܠܬܝܘ جوهر ܬܘܕܝܬܢܝܐ ܘܠܬܝܘ جوهر طائفي، ܐܠܐ ܐܘ جوهر ܗܝܐ إنه ܫܘܐܠܐ ܕܚܐܪܘܬܐ ܝܘ، ܫܘܐܠܐ ܕܕܝܡܘܩܪܛܝܘܬܐ، ܫܘܐܠܐ ܕܙܕܩܐ ܐܢܫܝܐ ܝܘ، ܘܫܘܐܠܐ ܕܥܡܐ ܕܟܝ ܕܩܠܝܠܘܬܐ ܒܓܘ ܕܘ ܐܬܪܐ ܕܣܘܪܝܐ، ܚܘܬܢ، ܟܘܬ ܥܡܐ ܣܘܪܝܝܐ ܘܐܬܘܪܝܐ، ܟܘܬ ܩܘܪܕܝܐ ܘܟܘܬ غير. ܟܠܘܙܡ ܗܢܝ ܕܡܝܕܝ ܐܙܕ ܩܬܗ ܕܦܝܫܝ ܚܪܝܡܐ ܡܢܗ ܠܫܢܝܐ ܘܐܪܝܟܘܬܐ ܘܡܘ حكم ܕܘ بعث ܘܡܘ حكم ܕܝ ܐܝܩܪܬܐ ܕحافظ الأسد ܘܒܬܪ ܡܢܗ ܐܘ ܘܪܝܬܐ ܕܟܬܝܘ ܐܘ ܐܒܪܐ بشار الأسد. ܙܕ ܡܘܟܣܬܐ ܟܐܡܪܢܐ ܫܘܐܠܐ ܕܝ ܟܝܢܘܬܐ اجتماعية ܘܫܘܐܠܐ ܕܝ عدالة، ܕܘ توزيع ܕܝ ثروة، ܕܐ ܫܘܓܠܢ̈ܐ ܐܒܕ ܐܢܝ ܟܠܗ ܣܘܓܐ ܕܘ ܥܡܐ ܕܣܘܪܝܐ ܡܥܢܐ ܠܗ ܡܢܗ ܘܡܕܡܢ ܕܬܐ ܟܐ ܒܝܕܐ ܡܪܢܐ ܐܒܢܝܐ ܕܘ ܥܡܝܕܢ. ܓܒܪܝܠ. ܐܡܝܢܐܝܬ ܟܘܒܢܐ ܕܐܡܪܢܐ ܟܡܪܓܥܐ ܐܝ ܟܠܝܬܝܕܐ، ܐܝ ܟܠܝܬܬܐ ܕܐܝ ܡܛܟܣܬܐ ܐܡܝܢܐܝܬ ܟܕܪܫܐ ܠܗ، ܐܝ ܕܪܒܐ ܟܠܘܙܡ ܡܗܠܟܐ ܐܝ ܡܛܟܣܬܐ ܐܕܝܘܡܐ ܟܘܬ ܟܘܕܥܘܬܘ ܣܬܐ ܟܘܬ ܟܘܕܥܐ ܣܓܝܘܬܐ ܕܘ ܥܡܝܕܢ، ܐܝ ܡܛܟܣܬܐ ܠܬ ܠܗ ܕܪ̈ܘܥܐ ܦܘܠܚܢܝ̈ܐ، ܐܝ ܡܛܟܣܬܐ ܟܡܬܦܗܡܐ ܐܘ ܡܕܐ ܕܟܠܗ ܟܘܝܐ ܒܓܘ ܕܣܘܪܝܐ، ܘܟܘܕܥܐ ܣܬܐ ܣܘܪܝܐ ܕܗܘܝܐ ساحة ܠܘ صراع بين ܕܐ الدول، ܕܝܠܢܐܝܬ بين ܬܪܝ محاور ܟܘܒܢܐ ܕܐܡܪܢܐ، ܕܟܬܢܐ صراعات ܟܐ ܒܝܕܐ ܡܪܢܐ ܡܐ دول ܕܘ إقليم ܘܟܝܬ صراعات ܣܬܐ دولية ܟܠܢ ܟܘܢ ܒܓܘ ܕܘ ܐܬܪܐ ܕܣܘܪܝܐ ܘܫܘܐܠܐ ܕܘ ܗܢܐ ܕܘ ܡܕܐ ܕܟܘܝܐ عسكرة ܐܘ ܡܝܕܢܐ، ܗܢܝ ܠܬܢܐ ܒܝܕ ܕܝ ܡܛܟܣܬܐ ܠܚܘܕܐ ܘܐܘܦܠܐ ܒܝܕ ܕܝ ܣܩܒܠܘܝܘܬܐ ܕܣܘܪܝܐ ܠܚܘܕܐ، ܐܠܐ ܗܘܝ ܕܘܟܬܐ ܠܘ ܫܥܝܐ ܕܐ مصالح ܕܐ الدول ܐܢ إقليمية ܐܘ دولية ܐܘ دول ܪܒܐ ܒܓܘ ܕܣܘܪܝܐ. ܗܢܝ ܢܐ ܕܟܡܙܕܝ ܐܕܝܘܡܐ ܕܟܓܘܓܪܝ ܐܝ ܢܘܪܐ ܙܕ ܒܓܘ ܕܣܘܪܝܐ ܘܙܕ ܡܢܐ ܕܟܐܡܪܢܐ ܠܗ إنه ܐܕܝܘܡܐ ܟܠܘܙܡ ܐܘ ܛܟܣܢܐ ܒܬܪ ܡܘ ܡܕܐ ܕܗܘܝ ܙܕ 100,000 ܩܛܝܠܝ̈ܐ ܘܗܢܟ ܒܠܟܐ ܙܕ ܡܘܟܢ ܣܬܐ، ܙܕ ܡܕ ܡܣܚܦ ܘܡܕܡܪ ܐܘ بلد، ܙܕ ܡܕ ܒܡܠܝܘܢ ܣܬܐ ܓܠܘܝܐ ܗܘܢ، ܗܢܐ ܟܠܘܙܡ ܐܘ ܛܟܣܢܐ ܕܘܥܪܘܐ ܠܓܢ ܕܡܩܒܠ ܐ ܛܠܒ̈ܐ ܘܐ ܒܥܘ̈ܬܐ ܕܘ ܥܡܐ، ܡܟܣ ܪܚܪܝܬܘ ܣܬܐ ܟܠܘܙܡ ܐܘ مجتمع دولي ܣܬܐ ܕܢܘܦܩܘܐ ܡܝ ܓܡܘܕܘܬܬܐ ܕܝܕܗ ܘܡܕܘܐ ܐܝ ܡܫܠܘܬܐ ܩܢܘܢܝܬܐ، ܐܝ ܡܫܠܘܬܐ ܦܘܠܝܛܝܩܝܬܐ، ܐܝ ܡܫܠܘܬܐ ܢܘܫܝܬܐ ܒܢܝܫܐ ܕܦܪܕ ܫܪܝܐ ܦܘܠܝܛܝܩܝܐ ܠܘ ܥܕܝܐ ܐܘ ܠܝ أزمة ܕܟܥܝܫܐ ܠܗ ܐܕܝܘܡܐ ܣܘܪܝܐ، ܕܡܟܠܐ ܐܘ ܥܢܦܝܐ، ܕܡܟܠܐ ܐܘ ܩܛܠܐ، ܕܡܟܠܐ ܐܘ ܣܚܦܝܐ، ܕܡܟܠܐ ܐܝ ܓܠܘܬܐ ܕܒܢܝ̈ ܥܡܐ ܕܣܘܪܝܐ. ܐܡܐ ܕܘܢܢܝ ܒܫܪܪܐ ܟܠܗ ܠܘܢ ܬܪܠܗ ܐܘ ܥܡܐ ܕܣܘܪܝܐ ܠܚܘܕܐ، ܠܘ مصيرܝܕܗ، ܠܘ قدرܝܕܗ. ܗܢܐ ܠܬܝܘ ܡܥܢܝܕܐ إنه ܐܚܢܐ ܟܘܬ ܡܛܟܣܬܐ ܠܟܐ ܒܬܦܥܠܝܢܐ ܘܠܟܐ ܪܘܩܫܝܢܐ ܒܡܐ ܕܘܢܐ ܕܟܘܢ، ܠܟܐ ܟܘܕܥܝܢܐ ܣܬܐ ܐܝ ܚܝܪܬܐ ܕغلبة ܡܐ ܒܢܝ̈ܐ ܕܘ ܥܡܝܕܢ، ܐܘ ܫܘܐܠܐ ܠܟܐ مختصرينا ܠܗ إنه ܟܝܬܐ ܐܕܝܘܡܐ ܩܪܒܐ ܐܘ ܟܝܬܐ ܗܢܐ ܐܝ ܡܛܟܣܬܐ ܡܘ ܝܘܡܐ ܕܝܘܡܐ ܟܛܪܚܐ، ܐܕܝܘܡܐ ܣܬܐ ܟܐܡܪܢܐ ܐܝ ܣܓܝܘܬܐ ܕܝ ܣܩܒܠܘܝܘܬܐ، ܐ ܓܘܫܡܐ ܕܝ ܣܩܒܠܘܝܘܬܐ ܕܟܥܒܕܐ ܐܦܐ ܐܝ ܡܛܟܣܬܐ، ܟܠܗ ܟܡܐܟܕܝ ܥܠ ܝܚܕܝܘܬܐ ܕܘ ܐܬܪܐ ܕܣܘܪܝܐ، ܟܠܗ ܟܡܐܟܕܝ ܘܟܡܫܪܝ ܥܠ ܕܡܝܬܟܠܐ ܥܢܦܝܐ، ܕܡܝܬܟܠܐ ܐܘ ܩܛܠܐ ܘܕܡܝܣܡ، ܡܝܫܚܠܦܐ ܐܝ ܫܘܠܛܢܘܬܐ ܕܗܘܐ انتقال ܡܫܝܢܐ ܘܕܪܒܐ ܕܘ ܫܝܢܐ، ܡܘ ܛܟܣܐ ܛܪܘܢܝܐ، ܡܘ ܛܟܣܐ ܕܝܟܬܬܘܪܝܐ، ܠܛܟܣܐ ܐܘ ܠدولة ܬܘܝܐ ܕܝܡܘܩܪܛܝܬܐ، دولة ܕܡܝܕܐ ܐ قيم ܐܣܘܟܘܠܐ ܕܘ ܕܘܪܐ ܕܟܘ ܥܝܫܢܐ ܠܗ، ܗܬܐ ܘܕܡܠܬܪܘ ܐܙܕ ܩܢܘ ܫܘܝ، ܗܬܐ ܐܝ ܕܘܠܐ ܕܟܒܥܝܠܗ. ܘܐܘܪܩܐ ܕܝ ܣܩܒܠܘܝܘܬܘ، ܟܠܗ ܟܡܐܟܕܝ ܥܠ ܐܘ ܡܝܕܢܘ، ܡܘܚܣܬܐ ܟܘܡܢܘ ܐܝܡܬܐ ܟܣܬܘ، ܟܠܗ ܟܒܪܓܥܘ ܐܡܝܢܘܐܝܬ ܐܕ ܕܘܣܐ ܕܟܘܡܗܠܩܠܗ ܒܛܪܘ ܕܝ ܣܩܒܠܘ. ܒܒܕܐܝܐ ܕܘܦܘܢܘ ܥܐܕܘܟ ܡܪܠܘܟ ܐܘܡܬܐ ܥܘܪܒܘ ܛܪܠܗ ܐܘ ܥܡܘ ܕܣܘܪܝܐ ܪܘܚܗ ܘܠܐ ܟܡܥܘܢ. ܘܡܕ ܕܦܗܡܢܘ. ܒܣ ܟܝܬܘ ܗܘܟܐ ܫܐܠܘܣܬܐ، ܟܘܚܘܙܐ ܐܘܡܐ ܥܪܒܘ ܘܓܝܪ ܢܘܫܣܬܐ ܘܒܝܢ ܕܘ ܥܡܐ ܕܢܣܬܐ ܐܘܡܐ ܡܪܢܘ ܟܝܬܘ ܓܠܒܐ، ܐܝ معارضة ܠܐ ܩܕܝܪܘ ܡܚܝܕܘ ܘܬܘܝܘ ܚܕ ܓܫܡܘ، ܗܝܐ ܟܠܡ ܦܪܦܣܬܘ ܒܓܘ ܕܪܘܚܐ. ܐܝ ܕܪܒܘ ܟܝܒܐ ܐܘܡܐ ܥܪܒܘ ܘܝܣܬܐ ܓܝܪ ܢܘܫܐ ܕܩܘܕܪܝ ܡܗܝܡܢܝ ܒمعارضة ܕܗܫ ܡܘܥܕܘ ܟܠܡ ܦܪܦܣܬܘ، ܐܝ ܕܪܒܘ ܟܝܒܐ ܣܝܡܘ ܡܕܒܪܘ ܐܝ ܕܘܠܐ ܕܣܘܪܝܐ، ܟܝܒܐ ܡܪܟܒܘ ܡܐܕܐ ܕܐܘ ܥܡܘ ܟܘܠܗ ܘܕܐܘܡܐ ܥܪܒܘܣܬܐ ܕܩܘܢܥܐ ܒܗ. ܐܝ ܣܪܛܬܐ ܡܢ ܟܡܐ ܬܥܠܐ، ܝܥܢܝ ܠܬܐ ܒܚܝܪܬܬܐ ܠܝܬܘ ܫܪܘܠܘܬܘ. ܟܝܬ ܫܪܘܠܘܬܘ ܒܘ ܡܡܠܘ ܕܡܪܠܘܟ، ܘܐܢܘ ܡܕܐ ܐܠܨܘܝܐ ܘܡܕܐ ܕܡܪܠܘܟ، ܒܣ ܒܫܪܘܪܘ ܟܘܒܢܘ ܕܐܡܪܢܘ ܒܠܟܝ ܛܘܟܣܘܐܝܬ ܐܝ ܣܩܒܠܘܝܬܘ ܠܬܝܘ ܡܚܝܕܬܘ ܟܘܠܐ، ܒܣ ܠܝܬܘ ܐܘܦܠܘ ܒܕܘܟܬܘ ܚܕܘ ܒܒܪܝܬܘ ܟܝܬ ܐܘ ܙܘܥܘ ܦܘܠܝܛܝܩܘܝܐ ܘܐܝ ܣܩܒܠܘܝܬܘ ܟܘܠܐ ܡܚܝܕܬܘ ܝܘ، ܒܣ ܟܝܬܘ ܬܪܝ ܓܘܫܡܐ، ܟܝܬ ܐܦܐ ܡܘܕܝܘܢܘܬܘ ܪܘܫܡܝܬܘ ܡܐ ܓܠܒܐ ܡܕ دول ܕܒܪܝܬܘ، ܟܘܒܢܘ ܕܐܡܪܢܘ ܚܕܘ ܡܢܗ ܡܩܡ ܐܘ مجلس وطني ܘܒܬܪ ܗܘܝ ܐܘ ائتلاف، ܐܘ ܐܝ ܐܘܝܘܬܘ ܕܓܐ ܒܗ ܕܝ ܣܩܒܠܘܝܬܘ، ܘܗܢܝ ܟܝܒܝ ܕܐܡܪܢܘ ܐܘ ܦܠܩܘ ܪܝܫܘܝܘ ܡܝ ܣܩܒܠܘܝܬܘ ܐܝܕܐ ܓܒܐ ܘܠܐ ܦܪܨܘܦܐ، ܟܠܗ ܟܥܒܕܝ ܒܓܘ ܕܘ ܓܘܫܡܢܘ. ܗܬܐ ܚܕܘ. ܬܪܝ، ܟܘܒܢܘ ܕܐܡܪܢܘ ܐܝ ܚܝܪܬܘ ܦܘܠܝܛܝܩܝܬܘ ܣܘܓܘ ܕܝ ܣܩܒܠܘܝܬܘ، ܗܝܐ ܚܝܪܬܘ ܡܚܝܕܬܘ ܝܘ، ܐܘ ܓܠܒܐ ܩܪܘܬܘ ܝܘ ܠܚܕܘܕܐ، ܐܠܘ ܟܝܬܘ ܐܡ مصالح ܕܐ دول ܪܒܐ ܕܡܝܢܐ ܐܘ ܕܐ ܐܩܠܝܡܘܝܐ ܡܐ ܐܝܪܢ، ܪܘܣܝܐ، ܠܐܡܪܝܟܐ، ܗܢܝܣܬܐ ܐܕܝܘܡܐ ܟܘ ܡܫܬܥܢ ܓܠܒܐ ܕܘܪܘ ܒܘ صراعܢܘ ܕܟܠܗ ܐܕܝܘܡܐ ܟܘ ܪܘܡܫ ܥܠ ܐܪܥܘ ܕܣܘܪܝܐ. ܠܬܝܘ ܐܘ ܫܘܠܘ ܕܟܡܝܢܐ ܐܘ مجتمع دولي ܐܘ ܐܘܡܐ ܥܪܒܘ ܠܐ ܟܡܘܝܕ ܐܘܠܝܘܬܝܕܗ ܘܩܘܝܡ ܒܡܫܠܘܬܝܕܗ ܐܢܘ ܐܝ ܣܩܒܠܘܝܬܘ ܠܬܝܘ ܡܚܝܕܬܘ. ܒܘ ܥܝܪܩ ܠܬܘܐ ܣܩܒܠܘܝܬܘ ܐܝܢܐ ܩܕ ܡܕܐ ܦܣܩܘܢܘ، ܒܠܝܒܝܐ ܠܬܘܐ ܣܩܒܠܘܝܬܘ ܐܝܢܐ ܩܕ ܡܕܐ ܗܘܟܐ ܦܣܩܘܢܐ. ܘܡܕܐ ܕܗܘܝ ܒܣܘܪܝܐ ܒܫܪܘܪܘ ܡܕܐ ܢܘܫܘܝܘ ܓܠܒܐ ܓܘܢܚܘܪ ܓܠܒܐ ܪܒܘܝܘ، ܘܡܢ ܟܠ ܦܪܘܣ ܐܚܢܐ ܒܚܝܪܬܝܕܢ ܓܕ ܗܘܐ ܠܗ ܡܥܒܕܘܢܘܬܘܣܬܐ، ܠܘ ܒܣ ܒܣܘܪܝܐ ܓܕ ܐܝܕܐ ܡܕܘܡ ܠܗ ܒܘ شكل ܕܟܠܗ ܟܘܐ، ܡܕܘܡ ܠܗ ܐܘ ܩܛܠܘ، ܡܕܘܡ ܠܗ ܐܘ شكل ܕܘ تأثيرܘ ܐܘ ܕܘ ܬܪܡܘܫܘ ܕܐ ܙܘܥܐ ܬܘܕܝܬܘܢܘܝܐ، ܟܬܠܢ قناعة ܘܚܝܪܬܘ ܓܕ ܗܘܐ ܠܗ ܡܥܒܕܘܢܘܬܘܣܬܐ ܥܠ دول ܕܘ ܐܩܠܝܡܘ، ܥܠ ܐܚܕܘܢܐ ܕܘ ܐܩܠܝܡܘ، ܒܠܟܝ ܗܢܘ ܐܛܘܪܐ ܐܕܝܘܡܐ ܐ دول ܕܒܪܝܬܘ ܕܡܝܕܝ ܕܘܣܐ جدية ܙܕ ܕܡܟܠܢ ܐܘ ܩܪܘܒܢܘ ܕܟܠܗ ܒܓܘ ܕܣܘܪܝܐ ܘܕضغطܝܣܬܐ ܥܠ ܐܝ ܫܘܠܛܢܘܬܘ، ܥܠ ܚܒܪܘܢܐ ܕܘ ܛܟܣܘ، ܐܢܘ ܕܗܘܐ ܫܘܓܢܘܝܘ ܐܘ انتقال ܡܫܝܢܘ ܠܝ ܫܘܠܛܢܘܬܘ ܡܘ ܛܟܣܢܘ ܠܛܟܣܘ، ܐܘ ܥܡܘ ܕܣܘܪܝܐ ܟܘܠܗ ܟܘ ܚܘܠܡ ܐܝܒܗ ܒܬܪ ܡܕܐ ܒܚܝܪܒܐ ܕܡܩܕܡ ܠܗ. ܓܒܪܝܠ، ܐܝܢܐ ܩܕ ܚܝܪܝܢܐ ܒܥܝܢܘ ܕܐ ܒܪܢܘܫܐ ܕܘ ܥܡܝܕܢ، ܗܬܐ ܟܝܬܘ ܓܠܒܐ ܟܘ ܡܬܚܘܝܘ ܚܕ ܡܬܠܘ، ܐܘ ܫܐܠܘ ܐܘ ܡܕܐ ܕܐܬܝ ܒܩܪܥܐ ܕܘ ܥܡܝܕܢ ܒܘ ܥܝܪܩ. ܘܥܡܘ رابع عرب ܕܟܡܝܠܗ ܐܘܥܕܘ ܕܐܬܝ ܒܐ دول ܐܢܝ، ܐܝܢܐ ܩܕ ܒܘܢܝܢܢ تونس، مصر، ليبيا، ܐ دول ܐܢܝ ܟܠܗ ܕܕܪܠܗ ܐ ܕܝܟܬܬܘܪܬܐ، ܐ ܫܘܠܛܢܬܐ، ܪܟܘ ܒܕܘܟܬܐ ܪܙܝܡܘܬ ܕܝ ܛܝܘܬܘ. ܘܗܬܐ ܓܠܒܐ ܟܘ ܚܘܠܩܘ ܙܘܚܬܘ ܒܝܢ ܕܘ ܥܡܝܕܢ. ܡܢܝܘ ܕܟܘܡܪ ܐܘ ܡܝܕܢܘ ܠܐ ܟܘܝܐ ܒܣܘܪܝܐ. ܐܝܢܐ ܩܝܘ ܐܝ ܙܘܚܬܬܐ ܠܬܝܘ ܒܕܘܟܬܐ. ܝܥܢܝ ܡܢܝܘ ܕܟܘܡܪ ܣܘܪܝܐ ܓܕ ܡܦܪܘܫܘ غير مشكل ܕܐ دول ܐܢܝ. ܡܚܩ ܕܘ ܥܡܝܕܢ، ܘܐܚܢܐ ܟܦܗܡܝܢܐ ܡܚܩ ܕܘ ܥܡܝܕܢ ܕܗܘܐ ܓܒܐ ܗܘܟܐ ܙܘܚܬܘ، ܡܚܩ ܕܝܕܗ ܕܚܘܝܪ ܠܘ ܢܣܝܢܘ ܕܘ ܥܡܝܕܢ ܒܓܘ ܕܘ ܥܝܪܩ، ܡܚܩ ܕܝܕܗ ܣܬܐ ܕܙܘܝܐ ܡܐ ܓܘܫܡܐ، ܣܘܦܘܢܘܝܐ، ܡܫܠܡܘܢܐ، ܡܚܩ ܕܝܕܗ ܐ ܡܕܘܢ ܐܢܝ ܟܠܗ ܟܡܝܢܢ. ܐܠܘ ܐܘ ܡܕܐ ܕܗܘܝ ܒܓܘ ܕܣܘܪܝܐ ܐܘ ܥܡܝܕܢ ܠܬܠܗ ܚܛܝܬܘ ܐܝܒܗ، ܐܘ ܥܡܝܕܢ ܡܬܦܥܠܗ ܐܥܡܐ ܘܐܝܡܬܐ ܟܣܬܘ ܚܘܕ ܡܕܠܐ ܕܘܣܐ ܘܐܚܢܐ ܒܩܢܥܝܕܢ ܐܝܡܬܐ ܟܣܬܘ ܒܪܢܝܕܐ ܒܬܚܪܣܬܝܕܐ ܐܝ ܦܘܠܝܛܝܩܝܬܘ ܟܡ ܓܫܡܘ ܐܝ مصلحة ܕܘ ܥܡܝܕܢ، ܝܢ ܩܠܐ ܕܟܡ ܛܠܒܘ ܒܙܕ ܩܐ ܕܘ ܥܡܝܕܢ ܕܗܘܐ ܐܝܒܗ ܡܘܕܝܘܢܘܬܘ ܪܘܫܡܝܬܘ ܒܘ ܥܡܢܘ ܚܘܕ ܥܡܘ ܫܪܫܘ ܒܓܘ ܕܘ ܐܬܪܘ ܕܣܘܪܝܐ ܘܒܣܘܓܘ ܕܐ ܐܚܕܘܢܐ ܕܘ ܡܕܢܚܘ، ܟܡܝܢܐ ܗܬܐ ܒܣܝܣܐ ܡܕܐ ܕܘܣܐ ܟܠܘܙܡ ܕܡܝܡܘܕܘ. ܐܠܘ ܐܝ ܙܘܚܬܬܐ ܓܒ ܐܘ ܥܡܝܕܢ ܢܫܟܚܬܘ ܝܘ. ܘܟܘ ܘܐܡܢܘ ܐܝ ܙܘܚܬܬ̈ܐ ܠܐ ܬܝܘ ܒܣ ܠܚܘܕܐ ܓܒܘܥܐ ܡܝܕܢ، ܐܠܐ ܟܝܕ ܓܒܐ ܩܠܝܠܘܬܘ، ܟܝ ܒܝ ܕܘܡܢܘܣܬܐ ܓܒܝ ܣܓܝܘܬܘ، ܡܫܠܡܘܢܝܬܘ ܣܬܐ ܡܘܓܘܕܘ، ܘܡܝܕܢܘ ܫܟܝܚܘ ܝܘ ܘܡܘܓܘܕ ܝܘ. ܠܝܬ ܒܣܘܪܝܐ، ܐܝ طبيعة ܕܘ ܥܡܘ ܕܣܘܪܝܐ ܠܐ ܬܝܘ ܥܡ إنه ܕܗܘܐ محكم ܡܫܠܛܢܘܬܘ ܡܫܠܡܘܢܐ، ܐܠܐ ܡܢ ܟܠ ܦܪܘܣ ܣܘܪܝܐ ܐܝܢܐ ܩܕ ܡܝܬܚܬܘ ܥܠ ܐܘܪܚܘ ܕܝ ܕܝܡܘܩܪܛܝܘܬܘ، ܥܠ ܐܘܪܚܘ ܕܘ ܫܚܠܘܦܘ، ܟܠܘܙܡ ܐܘ ܛܟܣܢܘ ܕܡܬ ܠܗ، ܐܠܐ ܐܘ ܛܟܣܢܘ ܡܘ ܝܘ ܡܘܩܡܘ ܝܘ؟ ܒܝ ܡܥܕܪܘܢܘܬܘ ܕܚܒܪܘܢܝ ܕܗ، ܡܚܬ ܠܗ، ܡܬ ܠܗ، ܐܡܪ ܠܗ يا احنا يا ܐܘܢܘ، يا ܟܡܘܩܕܢܘ ܐܘ بلد، يا ܐܘܢܘ ܐܘ ܘܠܘܬܢܘ ܫܘܚܪܢܘ. ܡܝ ܩܡܝܬܘ ܡܚܬ ܠܗ، ܐܝܢܐ ܩܠܝܘ ܕܡܫܡܥܘܐ ܛܒܘ ܠܘ ܡܝܕܢܘ، ܡܐ ܐܚܕܘܢܐ ܕܒܪܝܬܘ، ܡܐ حكومة ܕܟܘܛܥܢܝ ܡܫܠܘܬܘ ܕܢܛܪܝ ܐܘ ܫܝܢܐ ܘܐܝ ܫܪܝܘܬܘ ܒܒܪܝܬܘ ܟܠܗ ܕܝܠܢܐܝܬ ܒܘ ܡܕܢ ܚܘܡܨܘܝܘ، ܟܠܘܙܡ ܕܗܘܐ ܟܠܝܬܘ ܓܒܐ ܫܘܘܠܢܝ. ܥܡܬ̈ܐ ܐܘ ܥܡܘ ܕܣܘܪܝܐ ܒܨܕܪܐ ܓܠܝܐ ܟܠܝ، ܫܪܐ ܠܗ ܙܬܡܐ 6، 7 ܝܪ̈ܚܐ، ܐܝ ܐܘ ܩܘܡܢܘ ܡܫܪܐ ܠܗ ܒܫܝܢܘ. ܐܚܢܐ ܟܘܦܗܡܝܢܐ ܐܝ ܙܘܚܬܘ ܕܘ ܥܡ ܡܝܕܢ، ܘܐܝ ܙܘܚܬܬ̈ܐ ܚܩܠܝܢܐ ܐܘ ܥܡ ܡܝܕܢ ܐܝܒܐ، ܒܣ ܐܘ ܡܝܕܢܘ ܠܐ ܬܝܘ ܒܐܝܕܐ ܕܝ ܡܛܟܣܬܘ ܠܚܘܕܐ، ܠܐ ܬܝܘ ܒܐܝܕܐ ܕܘ ܥܡ ܡܝܕܢ ܠܚܘܕܐ، ܐܠܐ ܐܡܐ ܕܘܢܢܝ ܐܫ ܫܚܠܘܦܢܝ ܒܟܠ ܩܘܡܘ، ܟܠܗ ܟܘܐ ܫܚܠܘܦܐ ܒܟܠ ܩܘܡܘ، ܟܘܢܘܦܩ ܟܐܒܐ ܒܟܠ ܩܘܡܘ، ܟܘܢܘܦܩ ܦܘܕܐ ܒܟܠ ܩܘܡܘ، ܟܘܢܘܦܩ ܡܝܕܘܢܐ ܥܓܝܩܐ ܣܬܐ، ܥܡ ܡܝܕܘܢܐ ܣܬܐ ܫܦܝܪܐ ܕܟܘܩܘܝܐ ܡܦܐ. ܐܠܐ ܐܘ ܡܝܕܐ ܕܟܘܒܐ ܟܝ ܒܝ ܕܘܡܪܢܘ ضمانة نسبياً ܟܝ ܒܝ ܕܘܡܪܢܘ، ܠܝ ܒܚܕ ܬܢܘܫܐ ܕܘܒܐ ضمانات ܒܘ مستقبل، ܐܘ ܫܘܓܠܝ ܕܘܟ، ܐܘ تفاعلي ܕܘܟ ܥܡ ܥܡܐ، ܥܡ ܫܘܪ̈ܟܝ ܕܘܟ ܒܓܘܐ ܕܘ ܐܬܪܘ، ܐ علاقة ܕܘܟ ܘܐܣܘܪܝ ܕܘܟ ܥܡ ܐܢܘܫܐ ܕܟܬܢܐ ܒܓܘܐ ܕܘ ܐܬܪܘ، ܐܢ ܥܪܒܘܝܐ ܐܘ ܩܘܪܕܘܝܐ، ܡܫܠܡܘܢܐ، ܡܫܝܚܘܝܐ، ܝܙܝܕܘܝܐ، ܐ علاقة ܐܢܝ ܟܘܒܢ ܚܘܬ ܟܘܡܪ شبكة أمان، شبكة ܫܝܢܘ ܟܢܘܫܝܘܝܐ، شبكة أمان اجتماعي، ܠܐ علاقة ܕܥܡܐ ܥܡ ܚܕܘܕܐ. ܐܚܢܐ ܟܬܠܢ ܗܝܡܘܢܘܬܘ، ܫܪܘܠܘ ܣܘܪܝܐ، ܒܠܟܝ ܕܗܘܐ ܒܐ ܐܘ شكل ܕܗܘܝ ܒܡܨܪ، ܐܘ شكل ܕܗܘܝ ܕܟܒܪ ܒܘ ܥܝܪܩ ܘܒܓܝܪ ܕܟܘܬܘ، ܐܠܐ ܐܘ ܫܘܘܠܢܘ ܠܐ ܟܡܕܐܘܡ. ܒܠܟܝ ܡܘܝܕ ܐܫܢܐ، ܐܠܐ ܐܘ ܐܚܝܐ ܒܓܘܐ ܕܐ ܐܬܪܘܬܘ ܣܬܐ، ܐ ܥܡܐ ܕܒܪܝܬܘ غلبة ܗܘܐ ܕܒܚܐ، ܠܓܢ ܒܘܢܢ ܐܬܪܘܬܬܐ ܟܘܡܢܘ ܐ ܐܘܪܝܦܘܝܐ ܓܒܝܟܘ، ܒܘ ܩܘܡܘ ܦܪܢܣܘܝܘ، ܕغلبة ܐܘܪܝܦܘܝܐ ܡܕܐ ܡܢܗ، غلبة ܡܩܕܡܐ ܐܡ ܐܕܒܚܢܝ. ܐܚܢܐ ܟܦܗܡܝܢܐ ܐܘ ܥܡ ܡܝܕܢ ܚܘܬ ܩܠܝܠܘܬܘ، ܚܘܬ ܥܡܘ ܡܚܝܠܘ، ܚܘܬ ܥܡܘ ܕܠܬܠܗ ܚܨܘ ܐܩܠܝܡܘܝܘ ܐܘ ܚܨܘ ܬܒܝܠܘܝܘ. ܡܚܩ ܕܝܕܗ ܐܘ ܥܡܢܘ ܕܙܘܝܐ، ܡܚܩ ܕܝܕܗ ܕܙܘܝܐ ܥܠ ܐܝܬܘܬܝ ܕܗ، ܥܠ وجودܝ ܕܗ ܒܓܘܐ ܕܘ ܐܬܪܘ، ܐܠܐ ܟܠܘܙܡ ܣܬܐ ܕܡܝܕܝܢܐ ܕܪܒܘ، ܕܩܘܕܪܝܢܐ ܨܒܪܝܢܐ، ܕܩܘܕܪܝܢܐ ܡܬܚܡܠܝܢܐ ܥܡܢ ܥܡ ܫܘܪ̈ܟܝ ܕܢ، ܕܩܘܕܪܝܢܐ ܒܘܢܝܢܐ ܐܬܪܘ ܕܡܠܩ ܠܢ ܘܕܡܠܩ ܠܢ ܒܢܝ ܕܢ. ܒܣ ܟܝܬܘ ܫܝܘܠܘ ܪܫܡܘܝܘ ܐܘ ܥܕܘ، ܟܝܬܘ ܒمعارضة، ܒܓܘܐ ܕܝ معارضة، ܟܝܬܘ ܬܪܬܝ جبهة، ܝܥܢܝ ܬܪܝ ܓܪܘܦܘܬ ܗܢܝ ܕܟܬܢܐ ܝܕܝܥܐ، ܚܕܘ ܡܢܗ النصرة ܝܘ، ܚܕܘ ܡܢܗ ܓܪܘܦܘܬ القاعدة ܝܘ، ܘܟܝܬܘ غلبة ܓܪܘܦܘܬ ܡܝ ܚܣܪܐ ܕܐܬܢ ܡܢ ܟ̰ܟ̰ܢܝܐ ܘܓܝܪ ܕܘܟܘܬܐ. ܗܬܘ ܐܝܢܐ ܩܕ ܟܘܚܘܙܝܬܘ ܗܢܝ ܟܘܣܝܡܝ ܩܛܠܐ ܒܫܡܐ ܕܝ ܛܝܘܬܘ. ܝܥܢܝ ܐܝܢܐ ܩܝܐ ܪܫܡܘܝܘ ܕܡܚܬܝܢܐ ܨܒܥܝܢܐ ܥܠ ܫܝܘܠܘ، ܡܢ ܟܘܣܝܡܝ ܡܛܟܣܬܘ ܒܓܘܐ ܕܝ معارضة ܠܓܢ ܗܢܝ ܕܡܝܬܟܠܢ، ܕܠܐ ܡܬܠܝ ܐܝ معارضة، ܡܝܡܕ ܟܠܝܬܘ ܡܩܒܠ ܕܬܐ ܡܝ ܚܣܪܐ ܕܝ معارضة. ܟܘܣܝܡܝܬܘ ܡܕܐ ܝܠܘ؟ ܡܢ ܟܠ ܦܪܘܣ، ܒܩܡܝܬܘ ܟܘܒܢܘ ܕܡܩܪܚܢܘ ܕܐܝ نصرة ܘالقاعدة ܗܢܝ ܠܬܢܐ ܘܗܢܝ ܐ ܓܪܘܦܐ ܕܢܘܟܪ̈ܘܝܐ ܕܟܘܬܢ، ܗܢܝ ܠܬܢܐ ܦܠܩܘ ܡܝ معارضة ܕܣܘܪܝܐ ܘܠܬܢܐ ܦܠܩܘ ܡܝ ܣܩܒܠܘܝܬܘ، ܐܝ ܣܩܒܠܘܝܬܘ ܕܣܘܪܝܐ ܟܡܬܐ ܠܗ ܐܘ ܓܝܣܘ ܚܐܪܘ ܘܐܝ ܣܥܬܘ ܕܪܟܢܐ، ܐܝ ܣܩܒܠܘܝܬܘ ܕܣܘܪܝܐ ܐܕܝܘܡ ܟܡܬܐ ܠܗ ܐܘ مجلس وطني سوري ܘܟܡܬܐ ܠܗ ܐܘ ائتلاف وطني لقوى الثورة والمعارضة، ܗܢܝ ܕܟܡܬܠܝ ܐܕܝܘܡ ܐܝ ܣܩܒܠܘܝܬܘ ܕܣܘܪܝܐ. ܐܚܢܐ ܟܘܚܝܪܝܢܐ ܠܐܢܝ القاعدة ܘجبهة النصرة ܘܓܝܪ ܡܢܗ، ܚܘܬ ܕܝ طريقة ܕܟܘܥܒܪܝ ܐܝܒܐ ܒܐܘܪܚܘ ܬܘܕܝܬܢܝܬܘ سنية شيعية، ܚܘܬ ܕܝ طريقة ܕܟܘܥܒܪ ܐܝܒܐ حزب الله، ܚܘܬ ܕܝ طريقة ܕܟܘܥܒܪ ܐܝܒܐ عصائب أهل الحق، ܚܘܬ ܕܝ طريقة ܕܟܘܥܒܪ ܐܗܠ ܐܚܘܬܝܢ ܕܘ يمن ܘܓܝܪ ܡܢܗ. ܐܚܢܐ ܟܘܚܙܝܢܐ ܐ ܬܪܝ ܦܘܬܘܬܐ ܠܓܘܫܡܘ ܚܢܐ، ܐ ܣܘܦܘܢܘܝܐ سنة ܘܐ ܣܘܦܘܢܘܝܐ شيعة، ܥܝܢܝ ܡܕܐ ܐܚܢܐ ܐܝ ܚܝܪܬܝ ܕܢ ܚܘܬ ܡܪܠܝ ܟܘܚܝܪܝܢܐ ܕܒܣܡ ܛܟܣܘ ܕܝܡܘܩܪܛܘܝܐ secular. ܗܬܐ ܚܝܪܬܝ ܕܢ ܘܠܘ ܕܥܝܪܝܢܐ ܡܢܗ ܚܘܬ ܡܛܟܣܬܘ. ܬܪܝ، ܐ ܓܘܫܡܐ ܕܝ معارضة ܕܣܘܪܝܐ، ܟܠܗ ܒوثائقܬܗ، ܟܠܗ ܒܟܬܝܒܘܬܬܗ، ܒܬܚܪܙܬܬܗ، ܒܦܪܘܓܪܡܬܗ، ܟܠܗ ܟܡܐܟܕܝ ܥܠ ܝܚܕܘܝܬܘ ܕܣܘܪܝܐ، ܟܠܗ ܟܡܐܟܕܝ ܥܠ إنه ܕܡܝܣܡ دولة مدنية ܚܕܬܘ، ܕܩܝܡܘ ܥܠ ܐܣܐ ܕܝ تعددية، ܥܠ ܐܣܐ ܕܝ ܕܝܡܘܩܪܛܘܝܬܘ، ܘܟܘܡܪܢܘ ܐܘ وثائق ܕܘ مؤتمر ܕܝ قاهرة، ܡܫܬܘܬܦܐ ܐܝܒܐ ܣܓܝܘܬܘ ܕܝ معارضة ܕܣܘܪܝܐ، ܡܝ هيئة التنسيق، ܡܘ ائتلاف، ܡܝ منبر ديمقراطي ܘܓܝܪ، ܟܠܗ ܡܐܟܕܐ ܥܠ ܐܢ ܢܘܩܙܢܝ. ܐܕܝܘܡܐ ܐܚܢܐ ܟܘܕ ܡܬܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ، ܟܠܗ ܐ ܟܢܘܫܝܐ ܕܘ ائتلاف ܘܠܐ ܕܘ مجلس وطني، ܟܡܐܟܕܝܢܐ ܥܠ إنه ܐܚܢܐ ܠܩܒܠ ܕܘ ܣܘܪܘܕܢܐ، ܠܩܒܠ ܕܘ terrorist، ܠܩܒܠ ܕܘ إرهابܢܐ، ܘܡܫܕܪ ܠܢ ܟܬܘܒ̈ܐ، ܘܟܬܘܒ̈ܐ ܪܘܫܡܝܐ ܘܟܬܘܒ̈ܐ ܦܪ̈ܝܣܐ، ܐ ܟܬܘܒ̈ܐ ܕܡܫܕܪܝ ܠܗ ܐܝ ܡܬܟܣܬܐ ܠܩܒܠ ܢܘܨܪܐ ܘܠܩܒܠ ܕܐܚܪ̈ܢܐ، ܐܚܢܐ ܠܬܢܐ ܥܡ إرهاب أبداً. ܒܣ ܡܢ ܓܣܝܡܝܬܘ ܐܝܢܐ ܩܕ ܠܡܝܕܘ ܟܠܝܬܘ ܐܝ معارضة، ܝܣܬܐ ܗܢܝ ܕܟܬܢܐ ܒܪܫܘܬܐ ܕܐܝ معارضة، ܕܠܡܝܕܝ ܟܠܝܬܘ مقابل ܕܢܘܨܪܐ ܘالقاعدة، ܗܬܘ ܡܢ ܓܣܝܡܝܬܘ، ܟܬܟܘ ܢܝܐ ܕܢܦܩܝܬܘ ܡܝ ܓܘ ܕܐܝ معارضة، ܝܣܬܐ ܡܢ ܟܒܥܝܬܘ ܣܝܡܝܬܘ ܐܝܢܐ ܩܝܐ؟ ܐܡܪ ܠܢ ܩܕ ܢܦܩܝܢܐ ܡܝ ܓܘ ܕܐܝ معارضة، ܐܚܢܐ ܟܘܕ ܡܬܟܣܬܐ ܠܬܠܢ قناعة إنه ܕܠܬܠܢ ܐܘܥܐ ܡܝܕܢ ܕܠܘ ܠܝܒܐ ܡܘܛܐ ܠܙܕ ܩܝܕܐ، ܕܠܘ ܟܘܕ ܟܘܡܪ ܕܩܢܥܝ ܘܕܡܩܒܠܝ ܐ ܫܘܪܝ ܩܝܕܐ ܒܓܘ ܕܘ ܐܬܪܐ، حتى ܕܡܩܒܠܝ ܒܙܕ ܩܢܝ. ܐܚܢܐ ܥܠ ܡܬܚܐ ܕ40 ܫܢ̈ܐ ܡܘܝ ܡܫܠܛܘܢܘܬܐ ܕܘ بعث، ܐܘ 50 ܫܢ̈ܐ ܡܫܠܛܘܢܘܬܐ ܕܘ بعث، ܘܕܝܥܝ ܠܗ ܕܘ أسد، ܐܘܥܐ ܡܝܕܢ ܠܘ ܡܛܝ ܠܗ ܬܡܐ ܕܐ. ܝܥܢܝ، ܡܝܚܪ ܗܘܐ ܐܠܢ ܟܘܕ ܥܪܒܘܝܐ ܡܫܝܚܝܐ ܒܠܚܘܕ، ܠܘ ܙܕ ܡܘܚܐ، ܐܙܕ ܩܝܕܢ غلبة ܢܘܩܘܨܐ ܗܘܝܢܐ، ܕܡܝܢܐ ܫܪܘܠܘ، ܟܬܘܐ ܫܝܢܘ، ܟܬܘܐ ܫܪܝܘܬܘ، ܐܠܐ ܐܘ ܫܝܢܢܘ، ܐܘ ܫܪܝܘܬܬܐ، ܗܝ ܕܩܝܡܘ ܥܠ ܐܙܚܬܘ. ܥܡ ܡܬܐ ܐܝ ܓܘܠܘܬܐ ܕܘ ܐܘܥܐ ܡܝܕܢ، ܟܘܒܥܢܘ ܕܡܕܟܪܢܘ ܠܘܟ، ܡܫܬܘ ܕ70، ܗܘܠ 2011 ܡܝܩܡ ܕܡܫܪܐ ܘܩܘܡܘ، ܙܕ ܡܢ 250 ܐܠܦܝܘ ܢܦܫܘܬܘ ܡܝ ܓܘܙܪܬܘ ܢܦܝܩܝ. ܗܢܝ أكيد ܠܘ ܟܠܗ ܠأسباب ܕܝ معيشة ܢܦܝܩܝ، ܢܦܝܩܝ ܠܣܒܒ̈ܐ ܦܘܠܝܛܝܩܘܝܐ، ܠܣܒܒ̈ܐ ܕܠܝܬ ܚܐܪܘܬܐ، ܠܣܒܒ̈ܐ ܕܠܝܬ مفتح ܦܘܡܘ، ܠܣܒܒ̈ܐ غلبة ܡܫܚܠܦ̈ܐ ܕܢܦܝܩܝ. ܐܚܢܐ ܐܝ ܡܬܟܣܬܐ ܟܘ ܥܒܕܘ ܥܡ ܡܣܩܒܠܘܝܬܐ ܕܣܘܪܝܐ، ܠܓܢ ܕܡܕܦܥܘ ܥܠ ܐܢܝ ܫܝܕܐ ܘغلبة ܡܢܣܓܡܬܘ ܝܘ ܟܝܒܝ ܕܘܡܢܘ ܘغلبة ܡܗܠܟܬܘ ܝܘ ܥܡ ܐܝ ܬܚܪܙܬܐ ܐܝ ܦܘܠܝܛܝܩܝܬܐ ܘغلبة ܟܡܗܠܟܘܣܬܐ ܥܡ مبادئ ܐܝܕܐ، ܥܡ ܐܢܝ ܫܝ ܕܟܘܛܢ ܠܗ ܡܘ ܝܘܡܘ ܩܡܘܝܐ ܕܡܫܬܣܘ ܐܠܗ. ܐܝ ܡܬܟܣܬܐ ܐܝ ܢܩܠܐ ܕܡܦܬܟܪܘ ܕܘܥܪܘ ܡܫܘܘܠܐ ܕܝ ܣܩܒܠܘܝܬܐ ܐܘ ܓܘܪܫܘ ܪܘܚܐ ܡܘ ܫܘܘܠܘ ܐܬܪܢܘܝܘ، ܐܝ ܢܩܠܝܘ ܐ ܫܘܪܝ ܩܝܕܢ ܐܘ ܐܝ ܣܩܒܠܘܝܬܐ ܠܓܡܩܒܠܘ ܒܙܕ ܩܐ ܕܘ ܐܘܥܐ ܡܝܕܢ. ܐܝ ܣܩܒܠܘܝܬܐ ܐܕܝܘܡܐ ܕܣܘܪܝܐ ܠܓܡܩܒܠܘ ܕܗܘܐ إرهاب. ܟܘ ܡܚܝܣܘܬܘ، ܟܘ ܚܘܙܘܬܘ ܣܬܐ، ܐܘ ائتلاف ܕܣܘܪܝܐ. ܟܠ ܡܝܕܐ فوضى ܕܟܠܗ ܟܘ ܗܘܐ ܟܘ ܡܘܦܩ ܒܘ ܝܘܢܐ، ܘܟܘ ܟܘܬܒ ܒܘ ܡܝܕܢܘ، ܘܟܘ ܛܘܠܒ ܐܘ ܙܝܢܘ ܣܬܐ، ܕܗܘܐ ܥܠ ܐܘ ܕܪܒܘ ܕܝ هيئة ܕأركان، ܕܗܘܐ ܓܝܣܘ ܡܛܟܣܘ، ܓܝܣܘ ܐܬܪܢܘܝܘ، ܕܗܘܐ ܠܗ ܢܝܫܐ، ܕܗܘܐ ܠܗ ܕܩܘܝܡ ܥܠ ܡܬܟܣܘܢܘܬܐ، ܕܡܪܥܝܘ ܐܙܕ ܩܐ ܢܘܫܘܝܐ، ܕܡܪܥܝܘ ܐ قيم ܕܘ ܩܪܘܒܘ، ܐܘ ܐ قواعد ܕܘ ܩܪܘܒܘ، ܐܝ ܣܩܒܠܘܝܬܐ ܗܘܟܐ ܟܠܗ ܟܘ ܛܠܒܘ. ܐܚܢܐ ܠܘ ܛܪܚ ܠܢ ܐܕܝܘܡܐ ܕܡܓܪܘܫܝܢܐ، ܟܘܕܥܝܢܐ ܐܘ ܡܫܩܠܘ ܕܟܘ ܥܒܪܝܢܐ ܐܒܗ ܡܫܩܠܘ ܩܫܝܘ، ܡܫܩܠܘ ܥܣܩܘ، ܐܠܘ ܐܘ ܫܘܘܠܘ جبهة النصرة والقاعدة ܘܠܐ ܐ ܓܘܫܡܐ شيعية ܕܐܕܝܘܡܐ غلبة ܕܟܡܙܗܪܝܢܐ ܡܕ إنه ܕܡܓܪܫ ܐܘ مجتمع ܠܩܪܘܒܘ شيعي سني، ܗܢܘ ܟܘ ܚܘܙܝܢܐ ܠܗ تهلكة ܘܩܢܛܘ غلبة ܪܒܘ. ܠܘ ܒܣ ܥܠ ܣܘܪܝܐ ܠܚܘܕܐ، ܥܠ ܐܝܬܢܝܬܐ ܟܘܠܝܘ. ܐܚܢܐ ܠܬܢܐ ܥܡ ܐܘ ܡܝܕܐ ܬܘܕܝܬܢܘܝܘ، ܐܚܢܐ ܥܡ ܡܝܕܘܢܐ ܕܟܡܪܥܢ ܐܙܕ ܩܐ ܢܘܫܘܝܐ، ܕܟܡܪܥܢ ܐܘ ܢܛܘܪܘ ܕܐܙܕ ܩܐ ܕܘ ܐܘܥܐ ܡܝܕܢ ܘܕܥܡܐ ܟܘܠܗ ܒܛܪܘ ܕܣܘܪܝܐ ܚܕܘ ܘܕܐܬܪܘ ܚܕ، ܠܘ ܐܬܪܘ ܡܦܠܓ ܘܡܒܪܒܙ بين ܕفلان وفلان ܡܢ الطوائف ܐܘ ܡܥܢܐ. ܐܝܢܐ ܩܕ ܗܘܐ ܕܡܛܐ ܐܘ ܩܪܘܒܘ ܠܩܡܫܠܘ، ܐܝ ܡܬܟܣܬܐ ܡܢ ܕܘܒܪܐ ܟܬܠܐ عليمة مسلحة، ܝܐ ܡܢ ܐܝ ܕܪܒܘ ܟܡܚܕܪܘ ܪܘܚܐ، ܟܝܬܐ ܐܘܟܐ ܚܕܪܝܬ ܝܐ ܠܝܬܘ؟ ܐܝ ܡܬܟܣܬܐ ܘܐܝ ܣܓܝܘܬܐ ܕܐܢܐ ܒܢܝ ܕܘ ܐܘܥܐ ܡܝܕܢ، ܐܘܥܐ ܡܝܕܢ ܠܬܝܘ ܫܟܝܚܘ ܒܣ ܒܩܡܫܠܘ، ܐܘܥܐ ܡܝܕܢ ܫܟܝܚܘ ܒܕܝܪܟܐ، ܫܟܝܚܘ ܒܩܡܫܠܘ، ܫܟܝܚܘ ܒܓܘܙܪܬܘ، ܘܫܟܝܚܘ ܒܟܠ ܕܘܟܘܬܢܝ، ܘܒܟܠ ܕܘܟܘܬܢܝ، ܐܝ ܡܬܟܣܬܐ ܣܬܐ ܘܒܢܝܐ ܕܘ ܥܡܘ، ܐܘ ܙܝܢܘ ܟܘܕ ܡܪ ܠܝ ܐܚܢܐ ܟܘ ܡܗܝܡܢܝܢܐ ܒܘ ܐܘܪܚܘ ܕܘ ܫܝܢܘ، ܐܠܘ ܥܡ ܡܬܐ ܣܬܐ، ܐܝ ܡܬܛܝܒܘܢܘܬܐ ܕܟܠܗ ܟܘܝܘ، ܐܘ ܙܝܢܝܕܢ ܠܬܝܘ ܠܩܒܠ ܬܢܘܫܘ، ܐܘ ܙܝܢܝܕܢ ܗܝ ܠܘ ܢܛܘܪܘ ܕܩܪܝܘܬܝܕܢ، ܕܡܫܪܝܘܬܝܕܢ، ܕܡܘܠܟܘܢܝܕܢ ܘܕܒܘܬܝܕܢ ܝܘ. ܗܢܘ ܐܘ ܙܝܢܘ ܕܟܠܗ ܐܝ ܡܬܟܣܬܐ ܠܬܝܘ ܦܠܩܘ ܡܝ ܐܝ ܓܘܫܡܘ ܦܘܠܚܘܢܘܝܘ ܡܙܝܢܘ ܥܡ ܐܚܪ̈ܢܐ، ܐܠܘ ܒܡܣܕܪܘܬܘ ܥܡ ܗܢܘ، ܥܡ ܐܘ ܓܘܫܡܘ ܕܘ ܫܝܢܘ ܡܕܝܢܘܝܘ، ܕܣܘܪܝܘܝܘ ܘܕܡܫܝܚܘܝܘ، ܥܡ ܟܠܗ ܐ ܓܘܫܡܐ ܘܕܓܒܐ ܕܘ ܐܘܥܐ ܡܝܕܢ، ܟܝܬ ܡܣܕܪܘܬܘ ܥܡܝܗ، ܐܝ ܕܪܒܘ ܓܡܢܛܘܪܝ ܐܒܘܬܝܕܢ، ܐܡ ܡܫܪܝܘܬܘ ܕܟܘ ܥܝܫܝ ܐܦܐ ܒܓܘ ܕܡܕܝܢܘܬܘ ܐܘ ܐ ܩܪܝܘܬܘ ܕܟܘ ܚܘܝܐ ܐܦܐ ܐܘ ܐܘܥܐ ܡܝܕܢ. ܐܘ ܫܝܠܘ ܚܪܘܝܘ، ܗܟܐ ܟܘܕܥܬ ܡܝܕܐ ܚܬܘ ܥܠ ܐܝܙܒܘܬܘ ܕܚܣܝܐ ܕܡܗܙܡܝ ܡܢܝܘ، ܘܕܬܪܬܝ، ܒܝܘܡܐ ܩܡܘܝܐ ܐܝܢܐ ܩܕ ܡܗܙܡܝ ܐܬܪܐ ܚܣܝܐ ܢܦܩ ܗܘܐ ܡܘܕܥܘܢܘܬܐ ܡܝ ܦܪ̈ܨܘܦܐ ܕܟܬܘܝܢܐ ܡܝ ܓܘ ܕܝ ܡܬܟܣܬܐ ܕܐ ܚܣܝܐ ܡܪܦܢ، ܟܝܒܘܟ ܡܩܪܚܐ ܬܗܬܐ ܡܢܝܘ ܘܦܐ ܘܕܢܘ ܐܝܟܘ ܗܘܝ ܝܥܢܝ؟ ܒܩܡܝܬܐ ܟܘܒܢܐ ܕܐܡܪܢܘ، ܐܚܢܐ ܝܥܢܝ ܟܘ ܡܕܝܢܝܢܐ، ܐܚܢܐ ܠܩܒܠ ܕܟܠܗ ܐܗܢܐ ܐܣܪܘܢܐ ܐܘ أعمال ܕܘܚܛܦܝܐ ܕܟܘܢ، ܟܠܗ الجرائم ܕܟܠܢ ܟܘܢ ܒܓܘ ܕܘ ܐܬܪܐ ܕܣܘܪܝܐ، ܘܕܝܠܢܐܝܬ ܕܘܚܛܦܝܐ ܕܚܣܝܐ ܕܘ ܥܡܝܕܢ، ܕܟܬܘܝܢܐ ܪܡܙܐ ܠܘ ܫܝܢܐ ܘܠܘ ܚܘܒܐ، ܘܪܡܙܐ ܐܬܪܢܝܐ ܝܢܐ ܒܫܪܪܐ، ܕܝܠܢܐܝܬ ܕܟܘܕܥܝܢܐ ܠܗ ܚܣܝܐ ܝܘܚܢܢ ܐܒܪܗܡ ܘܚܣܝܐ ܕܚܠܒ. ܐܕܘ ܡܘܕܥܢܘܬܐ ܚܕܬܐ ܠܝܬ، ܐܠܐ ܟܝܒܝ ܕܐܡܪܢܐ ܐܝܣܐ ܩܒܠܝܘܬܐ ܐܕܝܘܡ ܝܬܝܒܝܢܐ ܥܡܝܗ ܟܬܠܐ ܣܝܥܬܐ ܘܡܣܕܪܢܐ ܕܝ ܣܝܥܬܬܐ ܕܟܡ ܬܒܥܐ ܐܘ ܫܘܠܢܐ ܗܝ ܚܒܪܐ ܕܡܬܟܣܬܐ ܘܡܬܠܢܝܬܐ ܒܓܘ ܕܘ ائتلاف ܐܘ ܕܘ مجلس وطني ܒܘ مكتب تنفيذي، ܚܒܪܢ عبد الأحد سطايفي. ܗܠܐ ܟܝܒܝ ܕܐܡܪܢܐ ܛܝܒܐ ܡܘܒܡܐ ܠܝܬ ܚܬܐ ܥܠܝܗ، ܐܠܐ ܟܘܐ ܣܘܕܐ ܠܓܢ ܕܢܦܩܝ. ܗܢܐ ܡܢܕܝ ܕܟܘܕܥܢܐ ܕܟܝܒܝ ܕܐܡܪܢܐ ܠܗ، ܐܝ ܣܠܡܬܐ ܠܦܘܬ ܕܝ ܡܘܕܥܢܘܬܐ ܕܟܘܬܐ ܠܢ ܗܫ ܒܫܝܢܢ̈ܐ ܘܚܠܡܢܬܐ ܠܝܬ ܡܕܐ ܥܠܝܗ، ܥܠ ܗܦܟܐ ܐܘ ܠܩܒܠ ܕܡܡ ܠܗ ܕܟܪܝܟܝ ܐܕܘ ܒܬܪ ܝܘܡܐ ܚܪܝܐ، ܒܘ ܝܘܡܐ ܩܡܝܐ ܐܘ ܒܘ ܝܘܡܐ ܕܬܪܝ ܕܢܦܩ ܡܘܕܥܢܘܬܐ، ܟܘܡܢܐ ܠܬܘܐ ܒܣ ܠܚܘܕܐ ܡܡܬܟܣܬܐ ܐܬܘܪܝܬܐ، ܟܬܘܐ ܡܘܕܥܢܘܬܐ ܦܪܝܣܐ ܘܚܒܪ̈ܢܐ ܕܡܬܟܣܬܐ ܡܦܨܝܚܘܬܐ ܘܟܠܝ ܢܣܬܐ ܕܡܬܝܩܢܐ ܒܢܝ̈ ܕܘ ܥܡܐ ܟܠܕܝܐ، ܣܘܪܝܝܐ، ܐܬܘܪܝܐ ܘܟܠ ܡܫܝܚܝܐ ܘܟܠ ܚܕ ܐܬܪܢܝܐ ܫܪܝܪܐ ܡܦܨܚ ܐܝܢܐ ܩܐ ܕܡܒܪܒܙ ܛܝܒܐ ܕܚܘܪܪܐ ܕܚܣܝܐ ܘܕܓܝܪ ܡܢܗ. ܗܢܐ ܗܘܐ ܐܘ ܫܘܠܐ ܟܬܘܐ ܛܝܒܐ ܐܠܐ ܠܬܘܐ ܡܐܟܕܐ، ܗܢܐ ܡܦܨܝܚܘܬܐ ܕܚܒܪ̈ܢܐ ܘܡܚܘܡܣܬܐ ܕܚܒܪ̈ܢܐ ܠܘ ܡܝܕܢܐ ܦܪܝܣ ܘܡܒܪܒܙ ܐܘ ܛܝܒܢܐ. ܕܡܝܢܐ ܠܘܟ ܬܘܕܝ ܓܠܒܐ ܓܒܪܝܠ ܡܘܫܐ، ܡܫܠܐ ܕܘ ܡܟܬܒܐ ܦܘܠܝܛܝܩܪܐ ܕܡܬܟܣܬܐ ܕܡܘܩܪܛܝܬܐ ܐܬܘܪܝܬܐ. ܬܘܕܝ.